ଯୌବନ ଆସଲା ଗୋ ମାମୁ, ମୁଇଁ କେନ୍ ଦିନ ରଜବତୀ ହେଇଥିଲି ଜାନିଛ? ମୋର୍ କର୍ମ ହେଲା ମୋର୍ ରଜବତୀ। କେନ୍ ଦିନ? କେନ୍ ଦିନ ମୁଇଁ ରଜବତୀ ଜାନିଛ? ହଁ, ହଁ। ଆଗୋ ମଙ୍ଗଳବାର ଅମାବାସ୍ୟା ତିଥି। ମରିଗଲି ରେ ବୁଆ ଗୋ, ମରିଗଲି ରେ। ଆର୍ ସେଦିନ ହେଲି ଗୋ ମୁଇଁ ରଜବତୀ ମା, ମୁଇଁ ରଜବତୀ। ହେଥିର୍ ଲାଗି ଉଆଁସ ପକ୍ଷରେ ଜନମ ହେଇଛୁ। ହଏ। ଉଆଁସେ ବି ତମର ରଜବତୀ ହେଲ। ହଁ। ଏ ମା, ତମକୁ ନମସ୍କାର। କାଁ ହେଲା ଯେ? ମତେ ସକଲିବାର ପ୍ଲାନ୍ ନି କରବାର ତ। ମା, ମୁଇଁ କାହେ ତ ସକଲିମି? କେନ୍ତା ବୋଲେ, ହେନ୍ତା ଲୋକକେ ମୁଇଁ ଦୁରୁ ଜୁହାର କରସି। ହଏ, ତତେ ଲାଜ ନାଇଁ ରଖିଆ। ଦୁରୁ ଜୁହାର କରୁଛେ। ହଁ, କାଁ କରୁ, ଦୁରୁ ଜୁହାର କରସି ମା। ହଏ, ଭଲେ ଥା। ନାଇଁ ସେ ଗୋ ମାମୁ, ସେଇ ମଙ୍ଗଳବାର ଦିନ ଅମାବାସ୍ୟା ତିଥିରେ ମାମୁ ଗୋ, ମୁଇଁ ରଜବତୀ ହେଲି ଗୋ ମାମୁ, ଜାନିଛ କେଁ? ହେ ମାମୁ ଗୋ, ଆଗୋ ମଙ୍ଗଳବାର ଅମାବାସ୍ୟା ତିଥି। ସେଦିନ ହେଲି ଗୋ ମୁଇଁ ରଜବତୀ ମା, ମୁଇଁ ରଜବତୀ। ମଙ୍ଗଳବାର ଅମାବାସ୍ୟା ତିଥି। ସେଦିନ ହେଲି ଗୋ ମୁଇଁ ରଜବତୀ ମା, ମୁଇଁ ରଜବତୀ। ରଙ୍ଗ ବସଙ୍ଗ ମୋର ଦେହ ଭିଜିଲା। ରଙ୍ଗ ବସଙ୍ଗ ମୋର ଦେହ ଭିଜିଲା ଗୋ। ଶୁନ ତ ମାମୁ ଦୁନିଆ ପିଲା ଗୋ, ଦୁନିଆ ପିଲା। ହେ ମାମୁ ଗୋ, ପିଲା ଗୋ, ସେ ମଙ୍ଗଳବାର ଦିନ ଅମାବାସ୍ୟା ତିଥିରେ ତାରେ ମୁଇଁ ରଜବତୀ ହେଲି ଗୋ ମାମୁ। ମୁଇଁ ଏନ୍ତା ହେସନ୍ ବୋଲି କେଭେ ନାଇଁ ଜାନି। ଏ ଭାଇ, ଏଟା କାଣା ଏଟା ଲାଗିଛେ ବୋଲୁଥିବ ତ? ହଏ, ଡରି ମଲି ରଖିଆ, ମତେ କ୍ୟାନ୍ସର ହେଇଗଲା କାଁ ବୋଇଲି। କ୍ୟାନ୍ସର ହେଲା? କ୍ୟାନ୍ସର ନାଇଁ ଗୋ, କ୍ୟାନ୍ସର ହେଲା କାଁ ବୋଲି ଡରି ମଲି। କ୍ୟାନ୍ସର? ହଁ। ବୋଲେ ବ୍ଲଡ କ୍ୟାନ୍ସର ହେଲା ବୋଲୁଥିଲା? ହଏ, ହଏ, ହଏ। Blood cancer? ହଁ, ବ୍ଲଡ କ୍ୟାନ୍ସର ବୋଲ। ମୁଇଁ ଯେ ବୁଟ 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 କରୁଥିବା ଗାଁ ଭିତରେ ବୋଲୁଥିନି। ହେଟା ବୁଲେଟ ଗାଡ଼ି ଗୋ। ଓହୋ! ହଏ। ଏଥରକା ହନୁମାନ କନିକା ଠିକ କହଲୁ। ହନୁମାନ। ଚଷମା ବାଲା ବନେ କହୁଛୁ। ସତେ ଗୋ ମାମୁ। ହଁ। ଯେତେବେଲେ ଗୋ ମାମୁ, ହଁ। ମତେ ଯେନ୍ତା ହେନ୍ତା ବୋଲି ଭାବିଲି ଜାନୁ, ମୁଇଁ କାନ୍ଦଲି ଗୋ ମାମୁ। ହଁ। ଇ ଗୋପପୁରର ଗୋପୀ ମାନେ ମତେ କାଁ ବୋଲେ ଜାନିଛ? ହଁ। ଏନ୍ତା ଟୁକେଲ ମାନେ ବଢ଼ଲେ ଏନ୍ତା ହେସି, ହେନ୍ତା କାଁ ହେସି ବୋଲେ ମୋର୍ ମନ ତେ ଯାଇ ବୁଝଲା ଗୋ ମାମୁ। ଆହା, ଏନ୍ତା ହେସନ୍ ବୋଲୁଥିବୁ ନାଇଁ? ହଏ। ହେ ପ୍ରଭୁ, ଆମେ ପିଲାମାନେ କିଛି ନାଇଁ ସୁର ପାଉ। ତତେ ଲାଜ ନାଇଁ ଦେଖିଆ। ହେ ମାମୁ ଗୋ। ମୁଇଁ ବି ଗା ଏନ୍ତା ହେମି କାଁ ଗା? ହଁ, ହେଇ ଦେ। ଦେଖିଆ। ଯେ ମାମୁ ଗୋ, ତାପରେ କାଇଁ ଜାଣିଛ ମାମୁ ଗୋ? ହଁ। ଯେତେବେଲେ ମୁଇଁ ରଜବତୀ ହେଲି, ହଁ। ମୋର୍ ଯୌବନ ରୂପ ପଲେଇ ଆସଲା। ତାପରେ ଗୋ ମାମୁ, ହଁ। ମତେ କାଁ ବୋଲେ ଜାଣିଛ ପିଲା ଗୋ? ହଁ। କେଡ଼େ ସୁଖ ଶାନ୍ତିରେ ଗୋ ମାମୁ ମୁଇଁ ରହୁଥିଲି। ଆହା। ହଏ, ମତେ ଅଲକ୍ଷ୍ମୀ ବୋଇଲେ, ଅଚଲନୀ ବୋଇଲେ, ବିଞ୍ଚଲନୀ ବୋଇଲେ, ଆର୍ ମତେ ଦୁର୍ବାସା ଋଷି କାଁ ବୋଲି ଶାପ ଦେଲେ ଜାନିଛ? କିଏ, କିଏ? ଦୁର୍ବାସା ଋଷି ଗୋ ମାମୁ। ଦୁର୍ବାସା ଋଷି କାଁ ବୋଲି ଶାପ ଦେଲେ? କାଁ ବୋଲି ଶାପ ଦେଲେ ଜାନିଛ? କାଁ ବୋଲି? ମତେ ଅଲକ୍ଷ୍ମୀଟା ବୋଇଲେ, ହଁ। ଆର୍ ଯା, ଗୁଟେ ତୁଇ ବୃକ୍ଷକେ ବିବାହ କରବୁ ବୋଇଲେ। ବୃକ୍ଷକେ ବିବାହ କରବୁ ବୋଇଲେ? ବୃକ୍ଷ, ବୃକ୍ଷ ବୋଇଲେ ଗୁଟେ ଗଛ। ବୃକ୍ଷ? ହଏ। ଏ ଭଗବାନ, ଗଛକେ? ହଁ। କେନ୍ ଗଛ ସେଟା? କେନ୍ ଗଛ? କେନ୍ ଗଛ ଜାନିଛ? ହଁ। ତମକୁ ବୁଝେଇକି କହିଦେମି। ହଏ, ହେ ମାମୁ ଗୋ, ତମକୁ ବୁଝେଇକି କହିଦେମି। ମନ ଦେଇକି ଶୁନ ତ ଗୋ ପିଲା। ହଁ। ଆଗ ଅଲକ୍ଷ୍ମୀ ଗୁଣ ମୋର ଦେଖିଲେ। ଉଦାଳ ସଙ୍ଗେ ମତେ ବିଭା କଲେ ଗୋ ମାମୁ, ବିଭା କଲେ। ଅଲକ୍ଷ୍ମୀ ଗୁଣ ମୋର ଦେଖିଲେ। ବରିଷର। ହଁ, ହଁ। ହେ ମାମୁଁ ଗୋ, ଦେଖବ ଯେନ୍ ନାରୀ ଉଆଁସି କି ଜନ୍ମ ହେଇଥିବା ଗୋ ପିଲା, ହଁ, ହଁ। କି ଉଆଁସି ରଜବତୀ ହେଇଥିଲେ, ଆଚ୍ଛା। ପିଲା ଗୋ କିଛି ରିଷ୍ଟ ଖଣ୍ଡନ ହେବା ବୋଲି, ମାମୁଁ ଗୋ, ତାର ସ୍ୱାମୀ ନାଇଁ ମରେ ବୋଲିକିରି ଗୋ ମାମୁଁ, ଆମର କଲି ଯୁଗେ ମାଝି ମନୁଷ ମାନେ, ସ୍ତ୍ରୀ ପୁରୁଷ ମାନେ କହେସନ୍ ଯେ ଉଆଁସି କନ୍ୟା ଯଦି ବିବାହ ବନ୍ଧନରେ ବାନ୍ଧି ହେବା, ତାର ପୁରୁଷ ଅଳ୍ପ ଦିନ ହେବା ବୋଲି। ପଟ ହେଇ ମରସନ୍ ବୋଲଛନ୍। ହଏ, ତ ଇ ଡାଇରେକ୍ଟ ପଟ ହେଇକି ରଟ ହେଇକି ବୋଲୁଛନ୍। ଯେ ମାମୁଁ ଗୋ, ସେଥିଲାଗି ଗୋ ପିଲା, ଯଦି ବିବାହ କଲେ ଆମର ଇ କଲି ଯୁଗରେ ସେଇ ସାହାଡ଼ା ବୃକ୍ଷକେ ନେଇକିରି ବିବାହ କରସନ୍, ତାପରେ ଅନ୍ୟ ପୁରୁଷ ସହିତ ବିବାହ କରସନ୍। ଆହା, ହେ ମାମୁଁ। ସାହାଡ଼ା ଗଛ ମନି କି ଜିଇଲି ନି ବୋଲଥିବା ନି କାଁ? ହଁ, ସତେ ଲାଗ ନାଇଁ। ହେ ପିଲା ଗୋ, ତାପରେ କାଁ ଜାନଛ କାଁ ଗୋ ମାମୁଁ? ହଁ ମା, କେନ୍ତା ହେଲା? ଯେତେବେଲେ ମାମୁଁ ଗୋ ସେ ସାହାଡ଼ା ବୃକ୍ଷକେ ମତେ ବିବାହ କରିଦେଲେ, ହଁ, ହଁ। ତାପରେ ମୁଇଁ ଗୁଟେ ଅନ୍ୟ ପୁରୁଷକୁ ବିବାହ କଲି। ସାହାଡ଼ା ଗଛକେ ବିହା ହେଇକିରି ଫେର୍ ଆର୍ ଗୁଟେ ବିହା ହେଲ? ହଏ, ସେଟା ରିଷ୍ଟ ଖଣ୍ଡନ ହେବା ପରେ ସେ ବୃକ୍ଷକେ ବିବାହ କଲି ମୁଇଁ। ହେ ଭଗବାନ, ମୁଇଁ ବି ହେନ୍ତା ରିଷ୍ଟ ଖଣ୍ଡନ କରମି। ହଏ, ତାପରେ ଗୋ ମାମୁଁ। ମୁଇଁ ବି ଗୁଟେ ବିହା ହେମି, ଆର୍ ଗୁଟେ ଫେର୍ ବିହା ହେମି। ହଁ। ଚାରଟା ବିହା ହୋ ନାଇଁ ଯେ। ଚାର ପାଞ୍ଚଟା। ମାମୁଁ ଗୋ, ତାପରେ କାଁ ଜାନଛ ଗୋ ପିଲା? ହେଲା? ମାମୁଁ ଗୋ, ଯେତେବେଲେ ମୁଇଁ ବିବାହ ବନ୍ଧନରେ ବାନ୍ଧିଲି, ମୋର ଦୁଇଟା ସନ୍ତାନ ବି ଥିଲେ। ଦୁଇଟା ସନ୍ତାନ? ହଏ ଗୋ ମାମୁଁ। ବା ଗୋ, କେନ୍ କେନ୍ ସନ୍ତାନ ଗୋ? ମାମୁଁ ଗୋ, ମୋର ସନ୍ତାନ ମାନଙ୍କ ନାଁ, ମୋର ଛୁଆ ମାନଙ୍କ ନାଁ ଚଷା ଏବଂ ପୋଷା। ମାମୁଁ ଗୋ, ମୋର ସ୍ୱାମୀଙ୍କ ନାଁ ହେଲେ ଶଙ୍କର୍ଷଣ। ଏଇଟା ହରିବଂଶ ପ୍ରକୃତି ଖଣ୍ଡରେ 15ରୁ 17 ନମ୍ବର ପୃଷ୍ଠାରେ ଏଇ ଟିକା ଅଛି ଗୋ ମାମୁଁ। ମୁଇଁ ଜାନଲି ନା, ହଏ। ହେଥିଲାଗି ହେନ କପଲଉଛେ। ସତେ ଗୋ ମାମୁଁ, ତାପରେ କାଁ ଜାନଛ ଗୋ ମାମୁଁ? କେନ୍ତା ହେଲା? ହେଲେ ମୋର ସ୍ୱାମୀ କେନ୍ ଦିନ ଖରାପ ହେଲେ ଜାନିଛ? ଏ ମା, କେନ୍ ଦିନ ହେଲା? ଆଗୋ ସେହି ଦିନ ମାମୁଁ ଗୋ ଥିଲା ଦଶମୀ। ଭାଗ୍ୟ ବଳେ ମାମୁଁ ମୋର ମରିଲା ସ୍ୱାମୀ। ସେହି ଦିନ ମାମୁଁ ଗୋ ଥିଲା ଦଶମୀ। ଭାଗ୍ୟ ବଳେ ମାମୁଁ ମୋର ମରିଲା ସ୍ୱାମୀ। ମାମୁଁ ଗୋ, ପିଲା ଗୋ, ସେଇ ଦିନ ଦଶମୀ ଦିନ ହେଇଥିଲା। ଆର୍ ସେଇ ଦିନ ମୋର ସ୍ୱାମୀ ମରିଗଲେ ଯେତେବେଲେ ଗୋ ପିଲା, ଇ ଗୋପପୁର ଯେତେବେଲେ ମାମୁଁ ଗୋ ମୁଇଁ ଯମୁନା ଘାଟକେ ଗାଧି ଗଲି, ଇ ଗୋପପୁରର ଗୋପୀ ମାନେ ମାମୁଁ ଗୋ ମତେ କିଏ ତମକୁ ବାଣୀ ବୋଲି ନାଁ ଦେଲା ବୋଲୁଥିଲ କାଇଁ? ମାମୁଁ ଗୋ, ଇ ଗୋପପୁରର ଗୋପୀ ମାନେ ମତେ ସେ ଗାଧି ଗଲା ଘାଟେ ମତେ ରାଣୀଟା ବାଣୀଟା ବୋଇଲେ, ଆର୍ ସେଇ ଗାଧି ଗଲା ଘାଟେ ମତେ ରାଣୀ ବାଣୀ ବୋଲି ନାଁ ଦେଲେ ଗୋ ମାମୁଁ। ମୋର ମନଟା ଖିସାଲା। ହଏ। ହେ ପିଲା ଗୋ, କାଁ ଜାନଛ କାଁ? ତାପରେ କେନ୍ତେ ପ୍ରମାଣ ସେ ଜାନଛ ମାମୁଁ ଗୋ? ଏ ମା, କେନ୍ତେ ହେଲା? ହଁ, ମାମୁଁ ଗୋ, ଆଗୋ ପଦ୍ମ ପୁରାଣରେ ଅଛି ପ୍ରମାଣ। ପଦ ପଦ ଜଳେ ଗୋ ଅଷ୍ଟଧମ। ପଦ୍ମ ପୁରାଣରେ ଅଛି ପ୍ରମାଣ। ପଦ ପଦ ଜଳେ ଗୋ ଅଷ୍ଟଧମ। ହେ ପିଲା ବୁଝେଇ କହେଲି ଗୋ କରି ହେଲା। ହେ ପିଲା ବୁଝେଇ କହେଲି ଗୋ ନ କରି ହେଲା ଗୋ। ଶୁନୁ ତା ମାମୁଁ ଢୁଲିଆ ପିଲା ଗୋ, ଢୁଲିଆ ପିଲା। ହଏ, ହେ ମାମୁଁ ଗୋ, ଆଗୋ ନା କହ ବୋଲି ବା ନା କହ ବୋଲି। ଆଗୋ ମାମୁଁ, ଆଗୋ ନା କହ ବୋଲି ବା କରୁଛ ମେଲା ଗୋ। ଶୁନୁ ତା ମାମୁଁ ଢୁଲିଆ ପିଲା ଗୋ, ମୋର ଦେବେନ ପିଲା। ମାମୁଁ ଗୋ, ତୁମେ ନାଇଁ ଥାଇ ଯେ ଗୋ ମାମୁଁ, ମତେ କେତେ ସୁର ପଡୁଥିଲା ଜାନିଛ? ମତେ ବି କେତନି କେତେ ପଡୁଥିଲା ରେ। ହଁ, ରଇଖା। ଗଲା ସୁରେ ଯାଛୁ ଯେ ଯାଛୁ, ଫିରୁ ନାଇଁ ଥାଇ। କାଁ କରବୁ ରେ ମା, ବାନ୍ଧି ଦେଇଥିଲେ। ହଏ। ହଏ। ବୋଇଲେ ଆର୍ ଯିବୁ ଭାଇ? ଆର୍ ନାଇଁ ଜାନ। ସତେ କେ? ଏ ମାମୁଁ ଗୋ, ଆଗୋ ନା କହ ବୋଲି ବା ନା କହ ବୋଲି। ନା କହ ବୋଲି ବା ନା। ସର୍ବପ୍ରଥମରେ କାଁ ଜାନଛ କାଁ? ସର୍ବପ୍ରଥମେ କେନ୍ଟା ହେଇଛେ? ଆଗୋ ଦ୍ୱାପର ଯୁଗରେ ମୋର୍ ନାମ କୁଟିଲା। ପିତା ଭଦ୍ରସେନ ଗୋ ମାତା ଜଟିଳା। ଦ୍ୱାପର ଯୁଗରେ ମୋର୍ ନାମ କୁଟିଲା। ଆଚ୍ଛା। ପିତା ଭଦ୍ରସେନ ଗୋ ମାତା ଜଟିଳା। ରାଧା କୃଷ୍ଣ ସେବା କରି ମୋର୍ ଦିନ ଗଲା। ରାଧା କୃଷ୍ଣ ସେବା କରି ମୋର୍ ଦିନ ଗଲା ଗୋ। ଶୁନୁଥ ମାମୁଁ ଢୁଲିଆ ପିଲା ଗୋ, ଦେବେନ ପିଲା। ହେ ମାମୁଁ ଗୋ, ପିଲା ଗୋ, ମୁଇଁ କେନ୍ ଦିନ ଜନ୍ମ ହେଇଥିଲି ଜାନିଛ କାଁ ଗୋ ମାମୁଁ? କେନ୍ ଦିନ ହେଇଥିଲ ପୁତା? ପିଲା ଗୋ, ସେଇ ଦ୍ୱାପର ଯୁଗରେ ମୋର୍ ନାଁ ହେଲା କୁଟିଲା। ମୋର୍ ମାଙ୍କ ନାଁ ଜଟିଳା, ମୋର୍ ପିତାଙ୍କ ନାଁ ଭଦ୍ରସେନ। ମୁଇଁ ରାଧାକୃଷ୍ଣଙ୍କର ସେବା କରି କରି ଗୋ ମାମୁଁ, ମୁଇଁ ସରିଗଲି ଗୋ ପିଲା। ତମର ନାଁ କୁଟିଲା? ହଏ। ତମର ମାତା ନାଁ ଜଟିଳା? ହଁ। ଆର୍ ତମର ବୁଆ ନାଁ ଭଦ୍ରସେନ, ହେଟା ନି ଟିକେ ହେଲା। କେନ୍ତା ନାଇଁ ହେଲା? ହେଟା କର ନା ପିଟା ପୁଟିଲା ହେଇଥିତା ବୋଲେ। ହଏ, ଆର୍ ଥୁକନା ହେଇଥିତା ରହିଖିଆ। ଯେ ମାମୁଁ ଗୋ, ତାପରେ ମୁଇଁ କେନ୍ ଦିନ ଜନ୍ମ ହେଇଥିଲି ଜାନିଛ କାଁ? କେନ୍ ଦିନ ହେଲା? ଆଗୋ ଶନିବାର ଦିନେ ଜନ୍ମ ମୋହର। ମିଥୁନ ରାଶି ମୃଗଶିରା ନକ୍ଷତ୍ର। ଶନିବାର ଦିନେ ଜନ୍ମ ମୋହର। ମିଥୁନ ରାଶି ମୃଗଶିରା ନକ୍ଷତ୍ର। ମାମୁଁ ଗୋ, ବୁଝାଇ କହୁଛେ ଗୋ ନ କରି ହେଳା। ହେ ପିଲା, ବୁଝାଇ କହୁଛେ ଗୋ ନ କରି ହେଳା ଗୋ। ଶୁନୁଥା ମାମୁଁ ଢୁଲିଆ ପିଲା ଗୋ, ଢୁଲିଆ ପିଲା। ହେ ମାମୁଁ ଗୋ, ମୁଇଁ ଶନିବାର ଦିନ ମିଥୁନ ରାଶି ମୃଗଶିରା ନକ୍ଷତ୍ର ଲାଗିଥିଲା, ଆର୍ ସେହି ଦିନ ମୁଇଁ ଜନ୍ମ ହେଇଥିଲି ଗୋ ପିଲା। ତୋର ଛିଚା ଟିକେ ଟିକେ ବାହାରିଲାନ କାଁ ହେଲା ଆମର ତାସା ବାଲାକେ? ଆହା, ଆହା, ଇଟା କାଲକା ଛତର ପୂଜା କରିକି ଆସିଛେ। ହେଥିଲାଗି ମୁଇଁ କହୁଛେଁ, ତାକେ ମେଲା କର, ମେଲା କର ବୋଲଛେଁ। ହେ, ଏ ମାମୁଁ ଗୋ, ତାପରେ କାଁ ଜାନଛ ଗୋ ମାମୁଁ? କାଣା ଗୋ? ଯେତେବେଳେ ମୁଇଁ ଜନ୍ମ ହେଲି, ହଁ। ତାପରେ କେନ୍ତା ଜାନଛ କାଁ ଗୋ ମାମୁଁ? କେନ୍ତା ହେଇଛେ? ଆଗୋ 1-2 କରି ମୋର୍ ବର୍ଷ ପୁରିଲା। 12 ବର୍ଷ ଆସି ଗୋ ମତେ ଛୁଇଁଲା। 1-2 କରି ମୋର୍ ବର୍ଷ ପୁରିଲା। 12 ବର୍ଷ ଆସି ଗୋ। ଏକ ଦୁଇ ଏନ୍ତା କରି ମାମୁ ଗୋ ବର୍ଷଟା 12 ବର୍ଷ ପୁରି ଗଲା ଗୋ ପିଲା। ତାପରେ ମୋର ଯୌବନ ଅବସ୍ଥା ବି ପଳେଇ ଆଇଲା। 12 ବର୍ଷ ହେଲାକେ ତମରଟା ହେଇଗଲା। ଯୌବନ ରୂପ ପଳେଇ ଆଇଲା। ହଁ ଗୋ, ଜୁଆନ ହେନି ବୋଲ। ହଏ, ତାରେ ଯେତେବେଲେ ପିଲା ଗୋ, ମୋର ମନ ଫାଟି ଯାସି ବୋଲୁଛେଁ। ଓ, ମୁଇଁ ଯେ ଅଲଗା ଖାନା ଫଟେଇ ଦେଲା କାହେଲେ ବି। ହଏ, ତୋର ଢୋଲ ମୋର ତୋର ମୁଇଁ ଧରିଛେଁ ଫଟାମି କାଁ। ହେ ମାମୁ ଗୋ, ହେଲେ ଗୁଟେ କଥା ଗୋ ପିଲା, ଏନ୍ତା ଯେତେ ବାବାଙ୍କୁ ଡାକଲେ ନାଇଁ ଶୁନୁଛନ୍, ହେଲେ ମାଙ୍କୁ ଡାକଲେ ଶୁନବେ କାଁ ବୋଲୁଛେଁ। ଏ, ମାକେ। ହଏ। ଏ ମାକେ ଟିକେ ଛାଡ଼ି ଦେଇଥିଲୁ, ହେତୁ ଲାଗି ଭାଲ। ହେନ୍ତା କେଁ? ମୁହଁକେ ଫୁଲେଇ ଦେଇଥିବେ ଭାଲ। ହଁ। ଡାକି ଦେ, ଡାକି ଦେ। ସତେ କେଁ ମାମୁ ଗୋ? ଆର୍ କାହାକେ ମୁଇଁ ଡାକମି ମା ଗୋ? ଆର୍ କାହାକେ ଦୁଃଖ ଜନାମି? ଏ ତୋର ଛଏରା ତଲେ ଜାଗା ନାଇଁ ଦେଲୁ ମା ଗୋ। କହ କାଏଁ ଗୁହ୍ନା ମୁଇଁ କଲି? ଆଚ୍ଛା। ଏ ତ ଛତର ତଲେ ଜାଗା ନାଇଁ ଦେଲୁ ମା ଗୋ। କହ କାଏଁ ଦୋଷ ମୁଇଁ କଲି? ଏ ଗଣେଶ। ଏ ମାମୁ ଗୋ, ପିଲା ଗୋ, ଆର୍ କାହାକେ ମୁଇଁ ଡାକମି ମା ଗୋ? କାହାକେ ଦୁଃଖ ଜନାମି? କାହାକେ ମୁଇଁ ଡାକମି ମା ଗୋ? କାହାକେ ଦୁଃଖ ଜନାମି? ଏ ତ ଛଏରା ତଲେ ଜାଗା ନାଇଁ ଦେଲୁ ମା ଗୋ। କହ କାଏଁ ଗୁହ୍ନା ମୁଇଁ କଲି? ଏ ତ ଛତର ତଲେ ଜାଗା ନାଇଁ ଦେଲୁ ମା ଗୋ। କହ କାଏଁ ଦୋଷ ମୁଇଁ କଲି? ନାଇଁ, ନାଇଁ, ତୋର ନାଁ କାଏଁ ନା? ମାମୁ ଗୋ। ଅନୁଷ୍କା ମହଲା। ମାମୁ ଗୋ, ସେଇ ଅନୁଷ୍କା ମହଲା, ସେଇ ଝିଅ ଆସି କିଛି ନୂଆ ପୁରସ୍କାର ପାଇଛନ୍, ତାଙ୍କୁ ମା ଦକ୍ଷିଣକାଳୀ, ମା ସୁରେଶ୍ୱରୀ, ସେଇ ମା ଭବାନୀ ତାଙ୍କର ମଙ୍ଗଳ କାମନା କରନ୍ତୁ ବୋଲାନ୍ ଦେଖେ ଏବାର। ସେଇ ମା ବାଗ୍ଦେବୀ ବୀଣାପାଣି ତାଙ୍କୁ ବିଦ୍ୟା ବୁଦ୍ଧିରେ ପ୍ରବୀଣ କରନ୍ତୁ ବୋଲାନ୍ ଦେଖେ ଏବାର। ତାଙ୍କର ଚଲା ପଥରେ ପୁଷ୍ପ ବୃଷ୍ଟି ହଉ ବୋଲାନ୍ ଦେଖେ ଏବାର।